भूखंड में जेते साधु संत अच्छा रामानुज श्री चैतन्य बुद्ध महावीर जैन नानक शंकर आदि जोगी फकीर जी जाइटी सबुरी स्थापित मठ ए सबु धर्म रे पीठ श्री क्षेत्र जाति नहीं मुठी चले पुणी जातिर स्रोत महासिंधु गर्भे किबा धाए सरित आपण आग सत्संग करन आग साधु संग करन बीनु सत्संग विवेक राम जय राम जय जय बीनु सत्संग विवेक शिरोमणि गोस्वामी तुलसी कहले आग सत्संग कर पछरे प्रभु दर्शन बुढ़िया भागवत रे जगन्नाथ दास कहले ए जीव साधु संग बिनु लभी न पारे मोर तनु लभी न पारे मोर तनु लभी न पारे मोर तनु बिना साधु संग न कले बिना सत्संग न कले जगन्नाथ दर्शन मिलिबन आपण चलन पालादी चारि राती मु कहिछि जेतिकी राती पाला हबो दास सेती कथा कहबो ना ठीक लागे जगन्नाथ पाखकु गले चारिटा द्वार अतिक्रम करबा पड़िबो चारि दिगरे चारिटा द्वार मंदिर भीतर प्रवेश करबा को हेले हो कहले ऐश्वर्य केसरी मता ओ क्रिया स्वरूप धर्म तत्व गोटे है पूर्व द्वार गोटे दक्षिण द्वार गोटे पश्चिम द्वार तार गोटे उत्तर द्वार विश्व एभली मंदिर नहीं पूर्व द्वार रे दीटा सिंह रामानंदी चिता काटिकी आशीर्वाद मुद्रा रे आग गोड़टा को टेकिकी अच्छा सारे पुरी रे जी आनंद बजार जानती पुरी रे जी महाप्रसाद किनिबा को जानती महाप्रसाद आनिबे ये सिंह पाटी रे टिके टिके देबे ये सिंह पाटी रे जे न देई महाप्रसाद घर को नेची ता महाप्रसाद हबन माघ मास ठंडा दिन आपण केबे अनुभव करिवे सिंह दीटा गोड़ टेकी दैछोती तो ठंडा लगुच से सिंह गोड़ तले टिके बसी पड़े सते कि निया पाखे बस मुक्ति द्वार यही द्वार दे गले 22 बाबत अतिक्रम आपण करेंगे कथाटा कौटी रही आप सिंह द्वार दे गला बेले डाहाण पटे तार गोटे मूर्ति अच्छा आम जहाँ को जगन्नाथ कहूचे से मूर्ति पाखे जड़े ब्राह्मण बुढ़ा पंडा बुढ़ा बस आपण पचारे तार ये ठाकुर बापा ये ठाकुर किए पतित पावन अच्छा ये किए सारे पतित पावन से जगन्नाथ नुहति सी पतित पावन ताले जगन्नाथ किए आपण खाली जीवेनी डाहाण पटे पतित पावन बा पटे गोटे मूर्ति अच्छा से किए राम द्वारे तुम रखवारे श्री राम द्वारे तुम रखवारे बिनु पसारे कुआड़े गले कोई बाबू टिके चाण चाण जुग त्रेतया जो दिन हनुमान महाराज माँ सीता को संधान करी फेरी आसिले जेते भल्लुक जेते मर्कट नाची उठिले हम हनुमान सीता संधान कर मामान हे माँ बो झील मान राम स्वहस्तर गोटे पुष्पमाल्य कर मो सीता संधान जी कर पुष्पमाल्य देवी हनुमान आसिकी मर्यादा पुरुषोत्तम दशरथ ज्येष्ठ नंदन कौशल्या हृदयंदन परस्पर नव दुर्बादल शरीर राम को पाद तले प्रणाम टे कले
ପାଣି ଟିକେ ଦେ ଫେରେ ମୁଣ୍ଡିଆ ମାରୁଛୁ ଗୋଡ କାହିଁ ଟେକିଛୁ এইটা হনুমান রাজ্য ହେରା ଆପଣ ଜାଣିପାରିବେ ଆଜ୍ଞା ହେରା ଅତୁଲିତ ବଲଧାମ ହେମ ଶୈଳାଭ ଦେହଂ ଦଲୁଚ ବନ କୃଷାନୁ ଜ୍ଞାନୀ ନାମ ଗ୍ରଗଣ୍ୟ ସକଳ ଗୁଣ ନିଧାନ ବାନରାଣ ମଧୀଶଂ ରଘୁପତି ପ୍ରିୟ ଭକ୍ତଂ ପାତ ଜାତಂ ନମାମି ବିଶ୍ୱରେ ୟାଙ୍କ ଠାରୁ କେହି ଜ୍ଞାନୀ ନାହିଁ নাই নাই କୋଉ କଲେଜ ଯାଇଛନ୍ତି ଏ ପାଠ ପଢିବାକୁ কেবেন গো ନା ସାର୍ না ମୁଁ କାଲି କହୁଥିଲି ମାତୃ ଗର୍ଭରୁ ୟାଙ୍କର ଜ୍ଞାନ ଉଦୟ ହେଇଛି আহা ଇଏ ଜନ୍ମ ବେଳେ ଆମ ସଂସ୍କୃତି କହିଲା ସୂର୍ଯ୍ୟଙ୍କୁ ଗିଳିଦେଲେ এই ସାର୍ ସତରେ কি জানি ହନୁମାନ ସୂର୍ଯ୍ୟଙ୍କୁ ଗିଳିଦେଲେ হ্যাঁ ବିଶ୍ୱରେ ପ୍ରଥମ ଜ୍ଞାନୀ ହେଲେ ସୂର୍ଯ୍ୟ ହନୁମାନ ଏଭଳି ଜ୍ଞାନୀ ହେଲେ ଆପଣ କଣ କହନ୍ତି ଜଣେ ଆମେ ଆସୁ ଆସୁ ଜଣେ ବୁଢା ଏଇ ଭଣ୍ଡାରୀ ପଡାର ବୟସ୍କ ବ୍ୟକ୍ତି ଜଣେ ଯୋଉଦିନ ପାଲା ଆରମ୍ଭ ହବ ଆମେ ପହଞ୍ଚି ଯାଇଛୁ ହସିଦେଲେ ବୁଢା କହିଲେ ଏ ବର୍ଷ ଗୋଟେ ଭଲ କଥା কোন আজ্ঞা ଦିଟା ଗାଈକୁ ଗୋଟିଏ ନା বাহ বাহ ଆମର ଦିଟା ନାଁ ଲେଖା ହବନି হ্যাঁ ଏଇଟା ହୁଏ ତ ଗୋଟେ ରାଜ ଝଟକ ପଡିଛି আহা ଆରେ ପାଲା ହଉଛି 4 ଦିନ ହେଲା ଆଉ କାଲି ସରିଯିବ আজ্ঞা ଆପଣ କହିବେ বাবা ଲକ୍ଷ୍ମୀଧର ରାଉତ ଲକ୍ଷ୍ମୀଧର ଦାସକୁ ଗିଳିଦେଲା আগে বউলো ସାର୍ ସିଏ ହଉଛନ୍ତି 80 କେଜି ମୁଁ କୁଇଣ୍ଟାଲେ 25 বাবা ମତେ ଖାଇଦେଲେ ସିଏ আমারও ଯେ ଯାହାକୁ ଜ୍ଞାନ ବଳଇ এই ଯିଏ ଜ୍ଞାନରେ ଅଧିକା ହେଇଯିବ ସେ ତାକୁ ଗିଳିଦେଲା ହନୁମାନ ଏଭଳି ଜ୍ଞାନୀ ହେଲେ ସୂର୍ଯ୍ୟଙ୍କୁ ଗିଳିଦେଲେ ତାଙ୍କ ଗୁରୁଙ୍କ ଠାରୁ ଅଧିକା ଜ୍ଞାନ ବଳି ପଡିଲା ର ହନୁମାନ ଠିଆ ହେଲେ ରାମ ଡାକିଲେ କହିଲେ ହନୁମାନ ଜି প্রভু ମୋର ପ୍ରତିଜ୍ଞା ଥିଲା আজ্ঞা ସୀତା ସନ୍ତାନ ଯିଏ ଆଣିବ এই ମୁଁ ଏ ପୁଷ୍ପ ମାଲ୍ୟ ଦେବି আহা ପୁନଃ ତମେ ସମୁଦ୍ର ଲଙ୍ଘନ କରିଛ আজ্ঞା ହନୁମାନ ହାତ ଯୋଡ଼ିଦେଲେ କହିଲେ ଆଜ୍ଞା ମୁଁ କିଏ ସମୁଦ୍ର କିଏ ইয়ে ଅଷ୍ଟାଙ୍ଗୁଳ ମମକାୟ ପୁଚ୍ଛମେ ଦ୍ୱାଦଶାଙ୍ଗୁଳ এই ମୋ ଶରୀର 8 ଆଙ୍ଗୁଳ ଲାଞ୍ଜଟା ହଉଛି 12 ଆଙ୍ଗୁଳ ଗୋଟେ ଛୋଟିଆ ମାଙ୍କଡ ସମୁଦ୍ର ଡେଇବ নাই নাই সূক্ষ্ম রূপ ধরি সিংহাই দেখাওয়া বিকট রূপ ধরি লঙ্কা জরাওয়া রাম সিয়া রাম জয় রাম জয় জয় রাম রাম সিয়া রাম ଜ୍ଞାନୀ ନାମ ଅଗ୍ରଗଣ୍ୟ ହନୁମାନ କହିଲେ କହିଲେ ଆଜ୍ଞା ମୁଁ ସମୁଦ୍ର ଲଙ୍ଘନ କରିନି କବି ସମ୍ରାଟ ଭଞ୍ଜ ପକ୍ଷୀ ନ ଥାଇ কপি গগনে কপি হে বাকিনাই কপি গগনে কপি কপুরা রূপী পতি হে কর্পূর রূপী জাত পতি ପକ୍ଷୀ ଲତାଇ କପି ଗଗନେ ଗତି এই ମୋର ପକ୍ଷୀ ଅଛି ପକ୍ଷ ଅଛି না ମାଙ୍କଡ ଉଡିଲା এই କହିଲେ ନା ଆଜ୍ଞା নাই নাই ଉଦାହରଣ ସ୍ୱରୂପ ଆପଣଙ୍କ ପୁଅ ଆମେରିକାରେ ଚାକିରି କରିଛି বাবা বাবা ତା ବାପା ଭଣ୍ଡାରୀ ପଡାରେ ଠିଆ ହେଇ କହିବ ମୋ ପୁଅ ଆମେରିକା ଦେଇ ପଇଲା ନାଇଁ ସାର୍ ପ୍ଲେନରେ ଗଲା প্লেন প্লেন ହନୁମାନ କହିଲେ କହିଲେ ପ୍ରଭୁ ও ମୁଁ ପ୍ଲେନରେ ଯାଇଛି আহা ମୋର ନିଜସ୍ୱ ନାହିଁ নাই ମୁଁ ପ୍ଲେନରେ ଯିବା ଲୋକକୁ ଆପଣ କାହିଁକି ଫୁଲମାଳ ଦେବେ কোন দরকার କହିଲେ ପ୍ଲେନ କୋଉଠୁ ଆସିଲା প্লেন খেলা କହିଲେ ଆପଣ ଦେଲେ এই ଦେଖନ୍ତୁ ଜ୍ଞାନୀ ଲୋକ କେମିତି ପ୍ରଭୁଙ୍କୁ ଟେକନ୍ତି କହିଲେ ମୁଁ ପ୍ଲେନ କୋଉଠୁ ଦେଲି আহা କହିଲେ ଯୋଉ ନାମାକି ତ ମୁଦ୍ରିକାଟା ଦେଲ হ্যাঁ ମୁଁ ତାକୁ ଧରୁ ଧରୁ ସିଏ ମତେ ଉଡେଇ ନେଲା এই ମୁଁ କିଛି କରିନି নাই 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 ରାମ ଚିନ୍ତା କଲେ କହିଲେ ହନୁମାନ ଜି আজ্ঞা ତମେ ସତ କହୁଛ হ্যাঁ କହିଲେ ଆଜ୍ଞା ହଁ আজ্ঞা କାହିଁକି কাইকি କହିଲେ ସତ୍ୟରେ କରିବି সত্যরে মরিবি এইটি আদেশ হে ভোলা ভোলা এইটি আদেশ হে বলে ভীম ভই এবার দাগা দশরথ দশরথ
ଦେଇଦେଲ। ହନୁମାନ କହିଲେ କହିଲେ ହେ ମହାଭାଗ ମୁଁ ପ୍ଲେନରେ ଯାଇଥିଲି ରକେଟରେ ଆସିଲି। ମୁଁ ଯେତିକି ଗତିରେ ଯାଇଥିଲି ତା 100 ଗୁଣା ତୀବ୍ର ଗତିରେ ଫେରିଲି। ରକେଟ କୋଡୁ ଆଇଲା ହେଲେ ରକେଟ କିଏ ଦେଲା? ମୋ ମା। ମାଙ୍କ ମଥାମଣିଟା ମୁଁ ଯେମିତି ଆଣିଛି ସେ ମତେ ବିଜୁଳି ଗତିରେ ଉଡେଇ ଆଣିଲା। ମୋର ଏଥିରେ ନିଜସ୍ୱ କିଛି ନାହିଁ। ଏ ଫୁଲମାଳ ବରଂ ଆପଣଙ୍କ ପାଖେ ଥାଉ। ରାମ ଡାକିଲେ କହିଲେ ହନୁମାନ ତମେ ଲଙ୍କା ଦହନ କଲ, ଲଙ୍କାରେ ଅଗ୍ନି ସଂଯୋଗ କଲ? ନା ଆଜ୍ଞା, 10 ମହାବିଦ୍ୟା ଜାଣିଥିବା ରାବଣ ଅଗ୍ନି ତାର ସୁପକାର, ଅଗ୍ନି ତା ଘରେ ରୋଷେଇଆ। ସାରେ ଅଗ୍ନି ପୋଡିଦବା? ମୁଁ ପୋଡିନି। କହିଲେ 5 ଜଣ ଲଙ୍କାରେ ଅଗ୍ନି ସଂଯୋଗ କଲେ। କହିଲେ 5 ଜଣ ଲଙ୍କାରେ ନିଆଁ ଲଗେଇଛନ୍ତି, ପୋଡିଛନ୍ତି 5 ଜଣ। ରାମ ଡାକିଲେ କହିଲେ ହନୁମାନ 5 ଜଣ କିଏ? ନା ପ୍ରଥମ ବ୍ୟକ୍ତି ଆପଣ ରାମ କା ପ୍ରତାପ ହେ। ଆପଣଙ୍କ ପ୍ରତାପ ବହ୍ନି ଲଙ୍କାରେ ଯୋଗ ହେଲା, ପୋଡି ପାଇଲାନି। ସତ ଚେଷ୍ଟା କଲେ ଆପଣଙ୍କ ପ୍ରତାପ ଅଗ୍ନି ଲଙ୍କା ପୋଡି ପାଇଲାନି। କହିଲେ ଦ୍ୱିତୀୟରେ କହିଲେ ଆପକା ବାପ ହେ, ଆପଣଙ୍କର ପିତୃପୁରୁଷ ପୂର୍ବ ପୁରୁଷ ଅନରଣ୍ୟ ରାଜା ଅଭିଶାପ ଦେଇଥିଲେ, ସେ ଅଭିଶାପ ଅଗ୍ନି ଆପଣଙ୍କ ପ୍ରତାପ ଅଗ୍ନିରେ ଯୋଗ ହେଲା, ଲଙ୍କା ପୋଡି ପାରିଲାନି। କହିଲେ ଆଉ ଗୋଟିଏ ଅଗ୍ନି ଯୋଗ ହେଲା, ମାଲୋ ସୀତା ସନ୍ତାପ ହେ। ମୋ ମା ସୀତା 14 ମାସ 10 ଦିନ ଅଶୋକ କାନନରେ ରହି କାନ୍ଦିଲେ, ସେ ଅଶ୍ରୁରୁ ଯୋଉ ଅଗ୍ନି ବାହାରିଲା ସେ ଅଗ୍ନି ଯୋଗ ହେଲା। 3ଟା ଅଗ୍ନି ଯୋଗ ହେଲା, ସାରେ ଲଙ୍କା ପୋଡି ପାଇଲାନି। ହେଲେ ଆଉ ଗୋଟିଏ ଅଗ୍ନି ଆସିଲା, ସେ କିଏ? ନା ବ୍ରାହ୍ମଣ କା ସାପ ହେ। ମୁନି ଋଷି ସାଧୁ ସନ୍ଥ ମାନଙ୍କର କ୍ରୋଧ ଅଗ୍ନି, ଅଭିଶାପ ଅଗ୍ନି ଯୋଗ ହେଲା। ହନୁମାନ କହିଲେ କହିଲେ ପ୍ରଭୁ ମୁଁ ଠିଆ ହେଇଛି, 4ଟା ଅଗ୍ନି ଯୋଗ ହେଲା, ଲଙ୍କା ପୋଡି ପାଇଲାନି। କହିଲେ ଶେଷକୁ ଆଉ ଗୋଟେ ଅଗ୍ନି ଯୋଗ ହେଲା, ରାବଣ କା ପାପ ହେ। ରାବଣ ପାପ ଅଗ୍ନି ମିଶି ଗଲାରୁ ଏ 5ଟା ଅଗ୍ନି ଲଙ୍କାକୁ ଦହନ କଲେ। ସାଧୁ ସାଧୁ ହନୁମାନ ତମେ ଯାହା ମାଗିବ ମୁଁ ତ୍ରିବାର ସତ୍ୟ କରୁଛି, ମୁଁ ଆଜି ଦେବି। ରାମ ଏଇ ହାତ 2ଟାକୁ ଟେକି ଦେଇ ହନୁମାନ ମୁଣ୍ଡ ଉପରେ ରଖିଦେଲେ। ହେଲେ ଯାହା ହନୁମାନ ମାଗିବ ତମେ ଜ୍ଞାନୀ ନା ବଗ୍ରଗଣ୍ୟ ତମକୁ ଦେବି। ହନୁମାନ ଚିନ୍ତା କଲା, କହିଲା ପ୍ରଭୁ ମୁଁ ମୂର୍ଖ, ମୁଁ ଭଲ କି ମନ୍ଦ କିଛି ଜାଣେ ନା, ମୁଁ କଣ ମାଗିବି? ଆପଣ ହେଇଥିଲେ ମୁଁ ହେଇଥିଲେ କଣ ମାଗି ପକେଇଥାନ୍ତି? କହିଲେ ନା ପ୍ରଭୁ ଆପଣ ଯାହା ଦେବେ ମୁଁ ତା ଗ୍ରହଣ କରିବି। ରାମ ଡାକିଲେ କହିଲେ ରାମ ଦୁଆରେ ତୁମର ଆଜିଠାରୁ ମୁଁ ଯୋଉଠି ରହିବି ମୋ ଦ୍ୱାର ତମେ ଜଗିବ। ତମେ ଯାହାକୁ କହିବ ମୁଁ ସେକୁ ଦର୍ଶନ ଦେବି। ଆପଣ ଚାଲନ୍ତୁ, ପୂର୍ବ ଦ୍ୱାରରେ ଦେଖିବେ ଆପଣଙ୍କ ଡାହାଣ ଏ ବାଁ ପଟେ ମୂର୍ତ୍ତି ଅଛନ୍ତି, ହନୁମାନ ମୂର୍ତ୍ତି। ଫତେ ହନୁମାନ ଯେ ଜଗନ୍ନାଥ ଦର୍ଶନ କରିବାକୁ ଯିବ ଆଗ ଫତେ ହନୁମାନଙ୍କୁ ଦର୍ଶନ କରିବ। ହନୁମାନ ଯଦି କହିବେ ତାହେଲେ ପ୍ରଭୁ ଦର୍ଶନ ମିଳିବ। ଆପଣ ଚାଲି ଯାଆନ୍ତୁ, ପୂର୍ବ ଦ୍ୱାର ଛାଡି ଦିଅନ୍ତୁ। 22 ପାବଛ ଏବେ এই ମାସେ ତଳେ ଆମେ ଗୋଟିଏ ମଞ୍ଚରେ ପାଲା ଗାଉଥିଲୁ। ଆଜି ଯେମିତି ଆମ ବାବୁ କହିଛନ୍ତି ଜଗନ୍ନାଥ ସଂସ୍କୃତି ଟିକେ କହିବ, ସେତେବେଳେ ସେ ଅନୁଷ୍ଠାନ ବାବୁ ସେଇଦିନ ଅନୁରୋଧ କରିଥାନ୍ତି। ଆମର ତତ୍କାଳୀନ ବର୍ତ୍ତମାନର ବିଧାୟକ ପାଲାକୁ ଆସିଥାନ୍ତି ଆମନ୍ତ୍ରିତ। ବିଧାୟକ ଆଗରେ ବସିଥିଲେ, ସାରେ 500 ଟଙ୍କାଟିଏ ଫୁଲମାଳଟିଏ ମତେ ଦେଇକିରି ମୁଁ ଜାଣିନି ଏଭଳି ବିଧାୟକ ପ୍ରଶ୍ନ ପଚାରିବେ। କହିଲେ ଆଜ୍ଞା ମୁଁ ଗୋଟେ ପ୍ରଶ୍ନ ପଚାରିବି, ପ୍ରଶ୍ନର ମୂଲ୍ୟ 22,000। ଯଦି ଉତ୍ତର ଦେଇଦେବେ ମୁଁ 22,000 ଟଙ୍କା ଆପଣଙ୍କୁ ଦେବି। ଆରେ ମୁଁ ଟିକେ ସ୍ଥିର ହେଇଗଲି, ମୋର ଧାରଣା ନଥିଲା ଜଣେ ବିଧାୟକ କାହିଁକି ପ୍ରଶ୍ନ ପଚାରିବେ। ସେ ତ ଆଶୀର୍ବାଦ ନେଇକି ଟଙ୍କା ଦେଇ ପଳେଇ ଯିବେ। କହିଲେ ଆଜ୍ଞା କହୁନାହାନ୍ତି। କହିଲେ ଯୋଉ 22ଟା ପାବଛ ଅଛି ତା ନାଁ କୁହନ୍ତୁ, ମୁଁ 22,000 ଟଙ୍କା ଦେବି। ସାର୍ ଦେଖନ୍ତୁ ଆମେ ଆଜିକାଲି ଆଜି ଯାଇ ଗଣିବା 19ଟା ହବ, 22 ନାହିଁ। 22 କାହିଁକି ନାହିଁ?
ନା ଯୋଉ ଗୁମୁଟି ଦ୍ୱାରରେ ଯୋଉ ସିଂହ ଦ୍ୱାରରେ ଆମେ ଉଠେ ତା ତଳକୁ 3ଟା ପାହାଚ ଥିଲା ସେ ପୋତା ହେଇଯାଇଛି ସେଇ ତଳେ ଆଗରୁ ମହାପ୍ରସାଦ ବିକ୍ରି ହଉଥିଲା 22 ପାହାଚ ତଳେ ଏଇଥିପାଇଁ ସାରିଆ ଭିକ କହିଥିଲେ ସାଲ ବେଗ କହିଥିଲେ କହିଲେ 22 ପାହାଚ तोरा टीका हुए गजपति भानुदेव पुओ झियो नहीं भगवान जम्बेश्वर को गजपति प्रार्थना करुछंती ध्यान करुछंती शून्यवाणी हैला जम्बेश्वर कहिले कहले राजा मंदिर को पहाच नथिला पहाच कर तोर पिला हबो सर काली जी अपुत्रिका 22 पावछरे 22 थर गड़ी गले सर तार बंध्या दोष दूरीकरण हो जो तो भाउज को 22 टा गड़ाई देले 22 टा पिला बोले रापटी गला 22 भाई कहले दुर्गा ईश कहले स्वामी शिव को निर्देश रे ये पावछ हिथिबारु या ना हला 22 ये गला 22 पावछ पुनः एकादश इंद्रिय पंचमन षडरी बाबा ताको मिसई दियो सर ये हला 22 ये 22 टपिले आपण जगन्नाथ दर्शन करिवे पुनः 22 जोगनी थिबारु या ना हला 22 हरे कृष्ण आज्ञा किया कोन कोबराती तिब्रा कुमुदवती बाबा 2 मंदा 3 छंदवती 4 सुखवती 5 भंजनी 6 रतिका 7 रौद्रा 8 क्रोधा 9 बहिगादी 10 प्रसारिणी 11 व्रती 12 मर्जनी 13 ख्याति 14 रक्त 15 शांतिवनी 16 आदापिनी 17 मवंती 18 रोहिणी 19 रम्या 20 उग्रा 21 छबी 22 ये 22 टा जोगिनी थिबारु आज्ञा 22 पाप छई से दिन 22,000 टंका मते मिली थला आज केते टंका आपण दउछथि से कथा सुन र ए 22 पाप छ अतिक्रम कले जगन्नाथ दर्शन करिवे एठी मुक्ति द्वार बाबा जदि आपण पाठ साठ पढ़ी निजुक्ति पाइना पुओ झियो चाकरी पाइना सर जातु अश्व द्वारे दक्षिण द्वार घोड़ा द्वार बाबा से घोड़ा द्वार अतिक्रम करिवे निजुक्तिवान जेते गजपति सर के 22 बाबा अतिक्रम करी जानती नहीं समस्ते दक्षिण द्वार जीवे जेते पंडा सेवक दक्षिण द्वार जीवे दक्षिण द्वार जने हनुमान अछंती सेले रोसगर हनुमान 12 भाई हनुमान ताकू मुंडिया माइले कार्य सिद्धि हो तापर आपण जानतु व्याघ्र पश्चिम द्वार 2टा बाघ बसी कवि सम्राट भंज कहिले कहले से भूमि स्पर से ब्रह्म हत्या शिव और ब्रह्मा कर कंपटीशन शिव कहले मु बड़ा ब्रह्मा कहले मु बड़ा शिव डाकिले कहले ब्रह्मा आपण कहले आज्ञा कहले तुम मुंड गणी दौ ना तुम मुंड केतेटा र कवि जदुमणि महापात्र उत्कल घंट प्रबंध पूर्णचंद्र छंद ओ घारी अंगी के अंबोजा
କରି ତାର ଅଘ କହିଲେ ପାପ, ହରି କହିଲେ ଶତ୍ରୁ। ହରେ କୃଷ୍ଣ, ପାପର ଶତ୍ରୁ କିଏ? ମିଛ ଆଜ୍ଞା ମୁଁ ଜାଣିଛି ଆଜ୍ଞା ଆପଣ ମାନଙ୍କର ବାବା କବି ହେଲେ ଦୀନ କୃଷ୍ଣ। ବାବା କୃଷ୍ଣ ନାମରେ পাপ যেতে করি ন পারে পাপি পাপ যেতে করি ন পারে পাপি পাপ যেতে করি ন পারে পাপি পাপ যেতে। ভগবান কৃষ্ণ কইলে জগন্নাথ, নন্দ পুଅ কৃষ্ণ কথা ମୁଁ କହୁନି, ଅବତାରୀ କୃଷ୍ଣ ଜଗନ୍ନାଥ ଯିଏ 10 ଅବତାର ସୃଷ୍ଟି କଲେ। ଅଘାରି ଅଙ୍ଗିରି ଅମ୍ବୁଜ କରି ଛବି ବର୍ଣ୍ଣିବାରେ କବି ଚାତୁରୀ, ବିରଞ୍ଚି ଦର୍ପକାରୀ ସର୍ପହୀନ। ବିରଞ୍ଚି ବ୍ରହ୍ମା, ଦର୍ପକ କହିଲେ କନ୍ଦର୍ପ, ହରି କହିଲେ ଶତ୍ରୁ। ତାରେ କନ୍ଦର୍ପର ଶତ୍ରୁ କିଏ? ର କବି ହେଲେ ରାଧାନାଥ ରାୟ ବାହାଦୁର। ହର କୋପା ନଳେ ଦିନେ ତୁ ଜଳି ଶତ୍ରୁ ଭଗବାନ ଶିବ। ବ୍ରହ୍ମାଙ୍କର 8 ଶିବଙ୍କର ଏ ବ୍ରହ୍ମାଙ୍କର 8 ଆଖି, ଶିବଙ୍କର 15 ଆଖି, 5 ମୁଣ୍ଡ। ବ୍ରହ୍ମାଙ୍କର 4 ମୁଣ୍ଡ। ଶିବ ଡାକିଲେ କହିଲେ ବ୍ରହ୍ମା ଆପଣ ତମ ମୁଣ୍ଡ କେତେ? ନା 4ଟା। ମୋ ମୁଣ୍ଡ 5ଟା। କହିଲେ କିଏ ବଡ କୁହ? ତମେ 4ଟା ମୁଣ୍ଡରେ 4ଟା ବେଦ ପଢ, ମୁଁ ଗୋଟାଏ ଗୁପ୍ତ ବେଦ ଶିଶୁ ବେଦ ପଠନ କରେ। ମୁଁ 5ଟା ବେଦ ପଢେ, ତମେ କୁହ କିଏ ବଡ? ବ୍ରହ୍ମା ଚିନ୍ତା କଲେ, କହିଲେ ଯେ ବିଶ୍ୱ ସୃଷ୍ଟି କରିଛି ଗୋଟେ ମୁଣ୍ଡ ସୃଷ୍ଟି କରିପାରିବନି? ଓଟା ତ ବ୍ରହ୍ମାଙ୍କର ଗୋଟେ ମୁଣ୍ଡ ହୋଇଗଲା। ମାଲ ରୁଦ୍ର କୋପି ସମ୍ଭାଳି ପାରିଲେନି, ମାରିଦେଲେ ଗୋଟାଏ ଚାପଡା। ସେ ମୁଣ୍ଡଟା ଛିଣ୍ଡିଗଲା। ଛିଣ୍ଡିଗଲା ସିନା, ହାତରେ ଲାଗିଲା ଆଉ ଖସିଲାନି। ଶିବଙ୍କ ହାତରେ ଖାଇବାକୁ ପାଣି ଛାଡିବାକୁ ବଡ ହଇରାଣ ହେଇଥିବେ। ତ୍ରିଶୂଳ ପ୍ରହାର କଲେ, ମୁଣ୍ଡ ଖସୁନି। ଲକ୍ଷେ ଥର ପୃଥିବୀ ପ୍ରଦକ୍ଷିଣ କଲେ। ଶେଷକୁ ଭଗବାନ ଜଗନ୍ନାଥଙ୍କୁ ଡାକିଲେ। କୋଉ ବାଟେ ଗଲେ? ପଶ୍ଚିମ ଦ୍ୱାର ଦେଇ। ଯେତେବେଳେ ସେ ଭୂମି ସ୍ପର୍ଶ କଲେ କବି ସମ୍ରାଟ ଭଞ୍ଜ, ସେ ଭୂମି ସ୍ପର୍ଶ ବ୍ରହ୍ମତ୍ୟା ପାପ ହରେ। ସାଙ୍ଗେ ସାଙ୍ଗେ ହାତରୁ କପାଳଟା ଖସି ପଡିଲା। ଯୋଉଠି ଖସିଲା ସେ ହେଲା କପାଳ ମୋଚନ ଲିଙ୍ଗ। ଯୋଉଠି ଶିବ ମୁକ୍ତି ହେଲେ ତା ନା ହେଲା ମୁକ୍ତ ମଣ୍ଡପ। କାଲି ଆପଣ ଗୋବଧ କରନ୍ତୁ, କେ କୌଣସି ପାପ କରନ୍ତୁ, ମୁକ୍ତ ମଣ୍ଡପ ବ୍ରାହ୍ମଣ ପାଖକୁ ଯିବେ। ବ୍ରାହ୍ମଣ କହିବେ ପଶ୍ଚିମ ଦ୍ୱାର ଦେଇକି ତାଙ୍କୁ ଆଣନ୍ତୁ। এইটা ହେଲା ଧର୍ମ ଦ୍ୱାର। 3 ଦ୍ୱାର ଗଲା, ଆଉ ଗୋଟାଏ ଦ୍ୱାର ଉତ୍ତର ଦ୍ୱାର। ସେଠି 2ଟା ହାତୀ ଅଛି। ଅର୍ଥସ୍ଥ ଗଦାରୂପିଶ୍ଚ, ଯିଏ ଦାରିଦ୍ରତାରେ କଷାଘାତରେ ଅଛି, ଯିଏ ଧନ ପାଇଁ ଭଗବାନଙ୍କୁ ଡାକୁଛି। ପ୍ରଭୁଙ୍କର ଗୋଟିଏ ନାମ ହଉଛି ଦୀନବନ୍ଧୁ। ଠାକୁର ଅଭିରାମ କହିଲେ ଦୀନ বন্ধু হে বন্ধু তুমি
এইটা অর্থ দ্বার এই দ্বার দেই সুদামা জগন্নাথଙ୍କୁ দর্শন করছিল কোউ দিন খুদ ভজা ଦେଇଥିଲା କି ନାଇଁ ଆମେ ଜାଣିନେ ତାର ନୀତି ଜଗନ୍ନାଥଙ୍କ ପାଖରେ ଖୁଦ କର୍ମା ଭୋଗ ହଉଛି ସୁଦାମା ଦେଇଥିବା ଖୁଦକୁ ସବୁଦିନ ଖାଉଛନ୍ତି ଏ ତିନିଟା ଦ୍ୱାର 11ଟା ରାତି 11ଟାରେ ବନ୍ଦ ହବ ଇଏ ସନ୍ଧ୍ୟା 7ଟାରେ ଉତ୍ତର ଦ୍ୱାର ବନ୍ଦ ହବ ଯେତେ ନବକଳାବାର ହବ ସାରେ ଦାରୁ ଏଇ ଦ୍ୱାର ଦେଇ ଯିବେ এইটা হলা দেবদ্বার সাতটা পরে দেবতা মানে এই দ্বার দিয়ে আসবে এই দ্বারে মহারাজা গজপতি কপিলেন্দ্র দেব দাক্ষিণাত্য জয় করে যেতে সুনা আনিলে সব কুয়োরে লুচেই ইয়ে কুয়ো না হচ্ছে সুনা কুয়ো এই সুনা কুয়ো পানি গলে ଥରେ ଜଗନ୍ନାଥଙ୍କର ସ୍ନାନ ହୁଏ କବି ସମ୍ରାଟ ଭଞ୍ଜ କହିଲେ ସ୍ନାନ ଗୁଣ୍ଡିଚା ଏବେନି ସ୍ୱୟଂ ଏ ପତିତ ଉଦ୍ଧାର ପାଇଁ ଆଜି ଯୋଉ ଅସହ୍ୟ ଗରମ ଆମେ ସେମିତି ବସିଛୁ ମୋ ଜୀବନରେ ଏତେ ବର୍ଷରେ ये जो गरम आम तो सरुआ लोक सारे दीपर सारा बस मु भावुली जे मु आज हाथ जोड़ी दे ये तो आउ पाला हो पारनी विदाय ने ये गरम आ सही पारि भगवान लक्ष्मी की दुई थर छाड़ी देले कवि समय आपनकर उत्कल गणित जदुमणि महापात्र प्रबंध पूर्णचंद्र छांद पदे छांद गाउछ मूर्ति लोला एला चला लेड़ा इचित कुचित संसर्ग सारे लोला डिक्शनरी रे गोटे शब्द नहीं लोल कहले चंचल लोला कहले चंचला कहले लक्ष्मी लक्ष्मी की जगन्नाथ दुई थर छाड़िले केतबेले ना खरा भरोसा रे ग्रीष्म ऋतु रे स्नान पूर्णिमा हैला सारे लक्ष्मी की छाड़ी कि स्नान मंदिर स्नान वेदी की जगन्नाथ आसिले वर्षा रे आसिले श्री गुंडीचा रथ यात्रा अरे लक्ष्मी की छाड़ी देले इच्छित कुचित संसर्ग पामर मान संसर्ग इच्छा करी जगन्नाथ खरा भरोसा रे धरा रही दंडे भरा भरोसा ग्रंथ कर्तार उधरे से दया सकट जदुमणि कहले जगन्नाथ नुहंती गोटे दयार सगड़ जगन्नाथ गोटे सगड़ सगड़ पाखरे जेतिकी लक्षण आज्ञा ए जगन्नाथ पाखरे सेतिकी लक्षण अछि अच्छा सगड़ तो चक अछि चका चक्षु चक जदुमणि कहले गोली आखि दीटा हेउची सगड़ चका अच्छा सगड़ तो दंडा अछि ये खंडिया बाहु दीटा ये हला दंडा अच्छा सगड़ उता बळद लागि देले
এটি বলদ কিଏ କିଏ মা ভক্তা ও ভক্তা ବେ যেতবে জগন্নাথ নন্দীঘোষ রথরে বসন্ত ବାବା কଣ ହୁଏ গোটাଏ পদ লিং ক্লিং স্লিং তিনটা বীজ ଅଛି ক্লিং কইলে হরিবল ଆଜ୍ଞା ক্লিং কইলে হুড়হুড়ি ବାବା স্লিং কইলে করতালি কলে রথ চারিপট ওলাই দিয়ন্তি যাত্রা বেলা পুরী রাজা ভোলা ভোলা পুরী রাজা ইয়ে হুড় হুড়ো হুড়ি সঙ্গে হরি বল বাজু তাই বাজা বাজা জয় জগন্নাথ জয় জগন্নাথ এটি সবু আছে আরে হরি বল হুড়হুড়ি করতালি ভারি মহঙ্গা মুকা ভবতী পরে অসুবিধা ভগবত অনুষ্ঠানে বসিথিবে হরিবোলটিয়ে পকাইবেন শাস্ত্র কইলে এ জন্ম পরে আর গোটিয়ে জন্ম পাইলে সারে যোড়া হইকি আপন জন্ম হই এ কাই খন্না হইছি নাই আগেরে বসলে হরিবোল টিকে পকাই না এ মা যে হুড়হুড়ি দবনি সে খন্নি হব যে করতালি দব নাই সে কেম্পা কেম্পি হব বলে রথ চারিপট ওলাই দিয়ন্তি যাত্রা বেলা পুরী রাজা ভোলা ভোলা পুরী রাজা হরি হরি সঙ্গে হরি বল পুরী বাজু তাই বাজা জয় জগন্নাথ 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 কবি সম্রাট ভঞ্জ কইলে স্বয়ং লীলা 108 গোড়ারে জগন্নাথ স্নান কলে আরে ঠিকই ଆପଣ ତ କହୁଛନ୍ତି ଭୁଲ କଣ ଅଛି ଏ ସୁନା କୋରୁ ପାଣି ଆସିଲା ଜଗନ୍ନାଥ 35 ଗୋରା ପାଣିରେ ଗାଧେଇଲେ ମନେର ଆଜ୍ଞା ବଳଭଦ୍ର 33 ଗୋରା ପାଣିରେ ଗାଧେଇଲେ 33 ରେ ସୁଭଦ୍ରା 22 ଗୋରା ପାଣିରେ ଗାଧେଇଲେ ଆଜ୍ଞା ସୁଦର୍ଶନ 18 ଗୋରା ପାଣିରେ ଗାଧେଇଲେ ଧୀରେ ହେ ପ୍ରଭୁ ହିସାବ କରୁ ଆଜ୍ଞା 35 33 ୱାଓ କେତେ ହେଲା 68 68 ହେଲା 22 22 68 22 କେତେ ହେଲା 90 90 18 କେତେ ହେଲା 90 18 108 তাহলে 4 জন দেখো পূর্ণ ব্রহ্ম না আজ্ঞা এ 4 নহ যদি 4 ହେଇଥାନ୍ତା ଭଣ୍ଡାରୀ ପଡ଼ାରେ 4 ରାତି